ང་ཞེ་གོ་མ་ནེ་ཕར་ལ་ཟེར་པིན། ང་ཏང་ཅི་ཡ་ང་ཏང་སི་ཊེཊ་ཧུཌ་དགོས་ཤེས་འདུག། ཅི་ཡ་ང་ཏང་སིགས་ཤེ་ཌུལ་དགོས་ཤེས་འདུག་ཟེར་ཏེ། ཡང་ཅི་ཡ་ང་ཏང་དག་ས་ཀོན་སི་ཊི་ཊུ་ཤ་ནལ་སེཕ་གཱཌ་ཁྱོང་ང་ཟེར་མཁན་པོ་ང་ཏང་ཕན་ཅེས་མི་འདུག་ཟེར་མཁན་པོ་ངས་ཉེ་ཞ་ཡི་ཀ་སྤེ་བཏང་སྟེ་བཤད་ཡིན། ང་ཞེ་གོ་མ་ནེ་ཕར་ལ་ཟེར་པིན། ཨི་ཀ་ཡོད་མཁན་ནི་ང་ཏང་ཨབ་སར་ཆེན་མོ་ཚང་མ་ལེ། ཀ་བོ་ན་ལེབ་ཊེ་ནེན་གོ་ཝར་ནར་འགོ་བཅོས་ཏེ། ཨི་གུན་ལ་ང་ཏང་ལ་དྭགས་སི་ཀ་ཚ་ན་ཅང་མེད་ཀྱག། ཁོང་ནི་ཁོ་རང་གུན་ནི་སྐྱིད་པོ་ཨ་སྟ་ནོག། ཡང་རང་ཨི་ཀ་ལ་དྭགས་ལ་དུས་པོ་བུད་དེ་ལོག་སྟེ་ཆ་ནོག། དེའི་ཕི་ཡ་ལ་དྭགས་ལ་པེ་ནེ་ཙམ་ཞིག་གཏོང་ཡར་རྒྱས་ཁག་ཏེ་ཏེ་ཆ་མ་ནོག། ཅི་ཡ་ཟེར་ན་ཚ་ན་ཡོད་མེད་ཀྱག། ཡང་དེ་པེ་ནེ་གུན་ཁོ་རང་གུན་ནི་སྐྱིད་པོའི་ཕི་ཡ་ལ་དྭགས་ལ་ཙམ་ཞིག་འདུག་ག། དེ་བར་དུ་ཀ་ཟུག་སྐྱིད་པོ་ནང་མཉམ་པོ་འདུག་ག། དེ་ནས་ཙམ་ཞིག་ཁུར་ཏེ་ཆ་ཟེར་མཁན་པོ་ང་ཏང་ང་ཨི་ཀ་རྒྱུས་མེད་པ་ངས་དེ་འོ་མི་ཟེར། ཅི་ཡ་ཟེར་ན་ཙམ་ཞིག་དེ་བ་ང་ཏང་ལ་ས་བུད་ཅིག་དགོས། མ་ང་ཏང་མིག་གི་མདུན་ལ་ཡོད་མཁན་ངས་ཉེ་ཞ་སྤེ་ཁ་ཅིག་བཤད་ཡིན། ང་ཏི་པེ་ནེ་གུན་ལ་ཀ་ཟུག་ག་ཡང་སྤར་ཅེ་རུག་ལ་དྭགས་སེ་ང་ཏང་དག་ས་ཟེར་ནོག་པ་ལེ། པེ་ནེ་མ་ནེ་ང་ཞེ་མང་པོ་ཁྱོང་ང་། ལོའི་ཀ་ཀ་རོར་600། 600 མ་ནོག་ལེ། ཀ་རོར་600། ཀ་རོར་600། ཨ་ལེ། སོ་རི། ཀ་རོར་6000། སོ་རི། ཀ་རོར་6000 ཁྱོང་ང་མཛད་ནོག་ལེ། ཀ་རོར་6000 གི་ནང་ནས་ང་ཏང་ངི་ཀའུན་སིལ་གཉིས་ཀ་ལ་ཀ་རོར་300 300 བཏགས་པ་དེ་ནས་ཀ་རོར་600 ཆ་ནོག། དེ་བོ་ང་ཏང་ངི་ཙམ་ཞིག་ང་ཏང་པེ་ནེ་ཐོབ་པ་དེ་བས་བརྒྱ་ཐོག་ནས་10 མ་ནེ་ཆ་མ་ནོག། བརྒྱ་ཐོག་ནས་90 བོ་དེ་ནང་ནས་པེ་ནེ་མང་ཅིག་བན་ཅིག་ལེ་ཧེ་སབ་ཅིག་ཤ་ཏེ་ཀ་ཀ་རོར་2000 ཙོགས་ཤིག་ཆ་འགྲོ་ལེ། ང་ཏང་མུ་ལ་ཟིམ་ཚང་མའི་ཏན་ཁའི་ནང་ཆ་ནོག། དེ་ནས་ལག་ལུས་པོ་ཚང་མ་དེ་ནས་ང་ཏང་ཨབ་སར་གུན་ནས་སྐྱག་གོ་ནོག། དེ་ནས་ཁོང་ནས་པེ་ནེ་ཅི་ཅི་ཀ་སྐྱག་སྟོག་ངས་ཉེ་ཞ་བཤད་དེན། ཨི་བ་ཟེར་ནོག་ལེ། ང་ཏང་ངི་tip of the iceberg ཟེར་ཅེས་མ་ནེ། དེ་བ་ཙོགས་ཤིག་ནོག་ལེ། སྤེ་ཞིག་ཨིན་ནོག། དེ་བའི་ཀ་ནེ་ཉེ་ཞ་ཨན་དཱ་ཟ་ས་ཏེ་ང་ཏང་པེ་ནེ་གུན་ཀ་ཟུག་ག་མན་ཁན་ལ་བཀོལ་ཀྱག་ཟེར་ཁན་བོ་ཉེ་ཞ་ཧ་གོ་ཅེས་ཟེར་ནོག། དང་པོ་ད་ལེ་ང་ཏང་ཨི་རུ་ཙབ་ཡུ་ཊི་གྱུར་ར་ཅིག་ང་ཏང་ཨེལ་ཇི་སབ་པོ་དེ་ནེ་ང་ལ་ང་ཏང་སར་ཀིཊ་ཧའུས་ཡོད་པིན་ལེ། བིལ་ཌིང་ཅང་དེ་ན་བེ་ནང་བཞུགས་པིན་ནང་ལྟོ་ཆས་ཤིག་མེད་པིན། སྒྲིག་ཆས་ཡོད་པིན། དེ་ན་ཨ་ནི་རྒྱ་གར་རི་པ་རའིམ་མི་ནིས་ཊར་ཡོངས་ཏེ་ཡང་འདུག་ཀྱག་སྔན་མ་ནེ། མ་ཏག་ཏག་ཅིག་མེད་པིན། ཧེ་སབ་ཅིག་ཡོད་པིན། བཞུགས་སྟངས་ན་སྒྲིག་ཆས་ཡོད་པིན། ཨིན་ནའང་ཁོ་གུན་ནེ་ཨེལ་ཇི་སབ་བ་འོ་བརྒྱལ་སྐྱོད་ད་ཟེར་ཏེ་པུ་ར་དེ་རྙིང་པའོ་ཤིགས་ཏེ་དེ་ཀ་ཁང་པ་སོ་མ་ཞིག་ཤིག་ལེ། དེ་བོ་རྩིག་ཅེས་སི་ཀ་འགྲོ་སོང་ཙམ་སོང་ཏོག་ཟེར་ན། ཀ་རོར་30 ལེ། ཀ་རོར་30 སྐྱགས་ཏེ་དེ་ནེ་ཁོང་ནེ་གོར་ནར་སབ་བཞུགས་སའི་ནང་ཅིག་རྩིགས་ཡ་ལེ། དེ་ནང་བེ་ན་ང་ལན་པོ་ཁ་ཅིག་ལེ་གོར་ནར་ལ་ཐུག་ག་ལེ། ཀ་རོར་30 ཨིན་ནོག་ཟེར་ན་ལན་ཤེས་ཤེས་མི་རུག། ཅང་ཧེ་རན་ཅིག་མི་རུག་ལེ། དེ་ན་ང་བིཇ་ལི་ལེ་ཁོང་ནེ་ཨ་ར་མི་ཕི་ཡ། ཆུ་ཧྲོ་ཅེས་ནང་ནང་ཧྲོ་ཅེས་ནང་དེ་བོ་ཚང་མ་ལ་མེ་ག་ཝཊ་1 གི་ཌི་ཇི་སེཊ་དེ་ན་ཨིན་སི་ཊོལ་ཅོས་ཏོག་ལེ། མེ་ག་ཝཊ་1 པོ་ཉེ་ཞ་ཙམ་ཞིག་ཨིན་ནོག་ཟེར་ན། ང་ལ་ང་ཏང་ང་དག་ས་ཇེ་ཨེན་ཀེ་བེང་མདུན་ལ་ཌི་ཇི་སེཊ་ཅིག་ཧྲུལ་ལ་མེད་པིན་ན་ལེ། དེ་ན་ཌི་ཇི་སེཊ་གཉིས་ཡོད་པིན། མེ་ག་ཝཊ་ཕེད་པེ་རེ། ཌི་ཇི་སེཊ་གཉིས་500 ཀི་ལོ་ཝཊ་རེ། ཌི་ཇི་སེཊ་གཉིས་ཡོད་པིན། དེ་གཉིས་ཀ་ལོག་པ་མེ་ག་ཝཊ་1 ཆ་ནོག། དེ་བོ་ལེ་གང་པོ་ཨ་བིཇ་ལི་བཏང་ཨ་པིན་དེ་ཀ་ནེ། མ་གར་མི་གཅིག་ག་བིཇ་ལི་བཏང་ང་ལ་དེ་ཙམ་ཞིག་གི་བིཇ་ལི་ཇེ་ནེ་རེ་ཊར་དེ་ཀ་བཏང་སྟོག་ལེ། ཏེ་བོའི་ཀ་ཉི་མའི་ནང་འགྲོ་སོང་ཙམ་ཞིག་ཆ་ནོག་ཉེ་ཞའི་བསམ་པ་སལ་ལ་ཟེར། དག་ས་ཏེ་ནང་པའི་ཀོན་ཌི་ཤན་ཅི་ཡོད་ཡང་ཉེ་ཞ་ཁྱུས་མེད་འགྲོ། ཅི་ཡ་ཞུ་ན་དག་སའི་ཨེལ་ཇི་ས་པོ་སྐྱོད་དེ་ནང་གོ་མ་ཞིག་ཧྲིབ་ཅིག་ཁོང་ཏེ་ནང་བཞུགས་ལེ། ཏེ་བོ་ཁོང་ལ་པ་སན་ཅིག་མ་འོངས་ཀྱག། ཏེ་བོ་པུ་ར་ཕངས་ཏེ་ནང་དག་ས་ཁོང་ཨེར་པོར་ཊི་མདུན་ལ་བཞུགས་སོང་ནོག་ལེ། ཏེ་ཀ་ང་ཏང་ངི་གེསྟ་ཧའུས་ཞིག་ཡོད་པིན། ཡང་ང་ཏང་ངི་ཨོ་ཕི་སརས་ཀ་ལབ་ཟེར་ན་དང་བིལ་ཌིང་ཁ་ཅིག་ཡོད་པིན། ཏེ་ཚང་མའི་ཀ་ཡང་ཀ་རོར་ཕུ་ལན་ཅིག་སྐྱགས་ཏེ་ལེ། ཏེ་ཀ་བཞུགས་སོང་ནོག་ལེ། སྔུན་མ་རྙིང་པ་བོའི་ནང་ང་ཊའིལ་བོ་ཁོ་རང་པ་སན་མ་འོང་ང་གོར་ནར་ས་ཧེབ་པ་སན་མ་འོང་ང་ལམ་གྲོག་བདུན་སྤོས་ཏོག། ཡང་ཊའིལ་བཏངས་པ་ལེ། ཡང་ཏེ་བོ་བཅགས་པ། ཡང་ཊའིལ་བཏངས་པ། ཡང་བཅགས་པ། སྐྱོད་ལ་ལེ། ཏེ་ཀ་ནེ་ང་ཏང་ངི་ཌི་བི་ 2 ནེ་གྱེན་ལ་དཀར་ཟུའི་ཟིང་ང་སལ་ཏེ་ཚང་མ་སྐྱོད་དོ་ནོག། ཏེ་ལམ་པའི་ཧ་ལད་པོ་ཉེ་ཞ་རྒྱུས་ཡོད་མེད་ད་ལེ། མ་ནེ་ག་ར་ན་བ་རག་ཤིང་ཀ་ནོག་ཏེ་ལམ་པོ་ཁོ་རང་ལེ། ཏེ་ལམ་པོ་བི་ཨའི་པི་འགྲུལ་སེ། ཏེ་ཀ་ཕུཊ་པཱཐ་ཅོ་ཁན་ཅོས་ཏེ་ཏེ་བོ་ཏེ་ལམ་པོ་ཅོ་ལ་ཏེ་ཀ་ཀི་ལོ་མི་ཊར་ 1 ཡང་མི་ཆ། ཁོང་ལ་ལོ་ 3 འགོར་ལེ། ཏེ་ལམ་པོ་སུའི་ཅོས་ཀྱག་ཟེར་ན། ང་ཚོར་ཅེས་ལ་ལེ། ཏེ་ནེ་མེ་ག་པྲོ་ཇེཀ་ཟེར་ཁན་ནི་ཧེ་དར་བཱད་དི་ཀམ་པ་ནི་ཞིག་ཡོད་ཀྱག། ཀ་བོ་ང་ཏང་ཟུ་ཇི་ལ་ཊ་ནལ་ཅོ་ནོག་དག་ས་ལེ། ཏེ་ནེ་ཏི་ལང་ག་ནའི་ནང་ཁོའི་མ་ཐེ་ཀ་ཆེན་མོ་ལེན་ཀྱག། ཏེ་ཐེ་ཀ་བོ་ཀ་རོར་ 80,000 ཐལ་ཅིག་ཨིན་ཀྱག། ཨིན་ནའང་ཏེ་ནེ་ཁོང་ནེ་ཐེ་ཀ་ནེ་ན་ཅིག། ཏེ་ཐེ་ཀ་བོ་ཀ་རོར་ 1,00,000 ནང་ཏེ་ཀ་ནེ་ཐལ་ཏེ་སོང་ཀྱག་ལེ། ཨིན་ན་ཟུག་ག་ང་ཏང་ངི་ཐེ་ཀ་ནེན་ཟ་ནེ་ཅི་ཆ་ནོག་ལེ། ནེ་གོ་སི་ཨེ་ཤན་ཆ་ནོག། ཁོང་ནེ་རེཊ་ཅིག་བཏང་ནོག་ཐེ་ཀ་དར་རེ། ཏེ་ནེ་ནེ་གོ་སི་ཨེ་ཤན་ཅོས་ཏེ་རེཊ་པོ་ཐིལ་ལ་ཕབ་བ་ནོག་པ་ལེ། ཨི་བོ་གྱེན་ལ་སྟགས་ཏེ་ཁྱེར་ཀྱག། ད་ཏེ་མེ་ག་པྲོ་ཇེཀ་ཅོ་ཁན་ནི་ཏེ་ཀམ་པ་ནི་བོའི་ཨི་ཚང་མ་ཅོ་ལ་ཅི་ཅོས་ཀྱག་ཟེར་ན་ལེ། ཉེ་ཞ་ཚང་མའི་ཨི་ལེག་ཤན་བོན་བོ་སན་མ་སན་ན། ཨི་ལེག་ཊོ་རལ་བོན། ཨི་ལེག་ཊོ་རལ་བོན་ནི་ཅར་ཅ་མང་པོ་མི་རུ་ལ་དང་དེ་རིང་རྒྱ་གར་གང་པེ་ན། ཨི་ལེག་ཊོ་རལ་བོན་ཁོང་ནེ་ 900 ན་900 ཐལ་ཅིག་ག་ལེ། ཀ་རོར་ 900 ཐལ་ཅིག་གི་ཨི་ལེག་ཊོ་རལ་བོན་ཉོས་ཀྱག། ཏེ་པེ་ནེ་བོ་ཨི་ལེག་ཊོ་རལ་བོན་བོ་པེ་ནེ་ནང་ཙོགས་སེ་ནོག་ལེ། སི་ཊེཊ་བེང་ང་སོང་སྟེ་ཨི་ལེག་ཊོ་རལ་བོན་ཉོ་འ་ནོག། ཏེ་བོའི་ཀ་མིང་ངང་བྲིས་ཏེ་མེད་ཀྱག། ནམ་བར་རང་བྲིས་ཏེ་མེད་ཀྱག། ནམ་བར་ཅིག་ཡོད་ཀྱག་ཀ་བོ་ང་ཏང་མིག་ནེ་གཟིགས་ཉན་ན་མ་ནོག། ཏེ་བོ་ཨལ་ཊྲ་ཝའི་ལེཊ་རེས་བཏང་སྟེ་མ་ནེ་ཏེ་ནམ་བར་བོ་མཐོང་བ་མ་ནོག། ཏེ་བོ་མ་མཐོང་པ་ཅི་ཆ་ནོག་ཟེར་ན། སུའི་ཏེ་བོ་ཉོས་ཏེ་བང་པ་ད་ཆ་མ་ནོག། སུའི་རྐང་བ་བཏང་སྟེ་བང་པ་ད་ཆ་མ་ནོག། ད་ཏེ་བོ་རྐུན་མ་རྐུ་ཅེས་སི་མ་ཐབས་ཆེན་མོ་ཞིག་ཨིན་ཀྱག། ཏེ་ཙོགས་སེ་ཐེ་ཀ་ཆེན་མོ་གུན་བཏང་ཁན་གུན་ནི་ཀ་ནེ་གོར་མེན་ནི་པེ་ནེ་ནེ་ན་ཀྱག་ལེ། ཨི་ལེག་ཊོ་རལ་བོན་གུན་ཏེ། སྐྱོད་མེ་སྐྱོད་དེ། དང་དེ་རིང་ང་ཀ་པར་ཊི་བོའི་ལག་ཚང་མའི་སང་པེ་ནེ་མང་འདུག། ཉེ་ཞ་ཚང་མས་གཟིགས་སེ་ནོག། ཀ་བོའི་ཇན་ཌ་མང་མཐོང་འདུག། ཀ་བོའི་མང་ཧི་ལིང་སྟང་འདུག། པེ་ནེ་ལས་སེ་ནོག་པ་ལེ་ཏེ་བོ་ཚང་མ། སྐྱོད་པ་འོ་ཏེ་ཀམ་པ་ནི་གུན་ཡོངས་ཏེ་ལེ་མ་ནེ་ཨི་ཟུག་ལས་ཆུང་ཚང་མ་ང་ཏང་ལོ་ཀལ་ཐེ་ཀ་དར་གུན་ལ་ཕུད་ད་མ་ནོག། ཏེ་རྒྱ་ལམ་བང་ཙོགས་སེ་ལས་ཆུང་འདི་ཡང་ཙོགས་ཀམ་པ་ནི་ཆེན་མོ་ནེ་ནེན་ཏོག་ཡ་ལེ། ད་རུང་ཅི་ཅི་གང་བོ་གང་བོ་ལས་ནེན་ཏོག་ཉེ་ཞ་ང་ཏེ་བོ་པ་ཏ་མེད། ཡང་ང་ཏང་ཨིན་ན་ཨིན་ན་ཉེ་འཁོར་ལ་ལེ་ཆག་ར་ཞིག་རྩིགས་ཏེ་ཡོད་ལེ། ཆག་ར་ཞིག། ཏེ་ཆག་ར་བོ་ལག་ 30 སོང་ང་རྩིགས་ཏེ་ནོག་ལེ། རྒྱ་གར་པ་ཞིག། ང་ཞའི་ཧེ་སབ་བཏང་སྤིན། ཐེ་ཀ་དར་ཚང་མ་བྲིས་ཏེ་སུ་ཚང་མ་བྲིས་ཏེ་ཏེ་ནང་ཁེ་ནེན་ཏེ་སྟིང་ནེ་ལག་ 10 ཨ་མ་ནེ་ཨ་རམ་ནེ་པོ་སྒྲུབ་ཅེས་འདུག་ཟེར་ཏེ། ད་ཏེ་བ་དག་ས་ངེ་ཞ་ཡི་ཀ་སྐྱོད་ན་ཀུ་ལིག་ཅུག་སེ་འདུག། ཏེ་བ་འགྲུལ་ལ་མི་རུག་ད་རུང་ལེ། སྐྱོད་ཏེ་བ་ཅིག་ཅིག་མ་ནོག་ལེ། ཏེ་མ་ནེ་མང་པོ་ཡོད་ལེ། འོ་ཡི་ཚང་མའི་ནང་ང་ང་ཏང་པེ་ནེ་བཟོ་སྐན་ཤེས་འདུག། ང་ཏང་ཡི་རུ་ངེ་ཞ་ཚང་མས་གཟིགས་ཏོ་ན་ཇ་ག་མང་པོ་ཨ་གག་གག་གི་ཀ་ཡར་ལ་ང་ཏང་ཚད་པ་ཡོད་ཟ་ནེ་ཏེ་ན་པེ་ནེ་བཏང་སྟེ་ཨ་ན་ཆུ་བིང་ཅེས་སི་མི་ཤིན་ཅིག་ཁྱོངས་ངེ་ཞ་གཟིགས་མེད་ས་ལེ། ཅིག་ཅིག་ཨ་ཤན་ཏི་སྟུ་པེ་གང་ཡོད་ལེ། ཏེ་ཚང་མ་དེ་རིང་ཙམ་ཞིག་འགྲུལ་འདུག། ཏེ་གུན་དག་ས་ཏེ་ཀ་འདུག་ག་མི་རུག་ངེ་ཞ་གཟིགས་ཤེས་ཤེས་ནོག། ཏེ་མི་ཤིན་གུན་ཁྱོང་ང་ལ་ཙམ་ཞིག་ཏེ་ན་པེ་ནེ་བཟོ་སྐྱག་ང་ཏང་ཧ་གོ་ཅེས་ཟེར་ནོག། དག་ས་ང་ཏང་ངི་དཀར་ཟུའི་ཟིང་ངི་ཀ་ལེ། ཕོ་རེསྚ་ཌི་པཱརޓ་མེནྚ་ནི་བིལ་ཌིང་ཅིག་ཡོད། ང་ཏང་ལེ་པང་ན་ཐུག་གི་ཡོད་འགྲོ། ཕོ་རེསྚ་ཌི་པཱརޓ་མེནྚ་ནི་བིལ་ཌིང་ཅིག་ཡོད་ལེ། བིལ་ཌིང་པོ་ཅོས་ཏེ་ནོག་ལེ། ཕརསྚ་ཀ་ལ་ཏེ་ན་མགྲོན་པོ་གུན་ཕོ་རེསྚ་ཌི་པཱརཊ་མེནཊ་ནེ་ཏེ་ན་འདུག་ག་ནོག། ད་ཏེ་ན་ཀ་མི་ཤི་ནར་ཅིག་གི་ང་འདུག་ག་ཟེར་ཀྱག། ཏེ་ནེ་ཁོང་བཞུགས་སེ་ཕི་ཡ་ཏེ་ཀ་ཀ་རོར་1ནང་ལག་50འགྲོ་སོང་ཅོས་ཏོག་ལེ། ཀ་རོར་1ནང་ལག་50འགྲོ་སོང་ཅོས་ཏེ་སྟིང་པོ་ནེ་ཏེ་འོ་ཁོ་ལྡེ་མོ་མ་ཚོར་ཏོག། ང་ཆ་མེད་ཟེར་ཏོག་ཏེ་ན་ལེ། ཤོད་ད་ལེ། དག་ས་ཨབ་སར་ཆུང་བ་རིག་འདུག་འདུག་ལོ་ཏེ་ན། དག་ས་ཨི་ཀ་རུ་ཀ་མི་ཤི་ནར་སེཀ་ཊ་རི་འདུག་སྟེ་དེ་ལེ། ཨིན་ན་ཟོ་ང་ཏང་བིཇ་ལི་ཡོད་དེ་ནོག་པ་ལེ། མ་ཏེ་ཀ་ནན་མ་ཏེ་བོ་ཚང་མའི་ནང་ཌི་ཟལ་ཇེ་ནེ་རེ་ཊར་བཏགས་ཏེ་ཡོད་ཀྱག། ང་ཏང་ངི་ཕ་ལ་ཤི་ན་ཆ་ཀ་ནེ་ཆུ་བང་ཁོང་ལ་ཚན་ཏེ་གོ་འདུག་ལེ། ཁོ་ཅི་ཆོང་ལ་ཏང་ཡོང་ལེ་ཅི་ཅི་ཡ་མི་ཆོ་ལེ། ཉེ་ཞ་མང་པོ་ཐུག་རྒྱུ་ཡོད་ད་མེད། མང་པོ་ཐུག་རྒྱུ་ཡོད་འགྲོ། ང་ཏང་བཱ་ཐུ་རུམ་ན་ཊབ་བཏང་ནོག་པ་ལེ་ཆུ་བཞུགས་ས་ལེ། ཏེ་ན་ཁོང་ནི་ཇ་ཀུ་ཟི་བཏང་སྟེ་འདུག་ལོ། ཇ་ཀུ་ཟི་ཟེར་ན་ཏེ་ནང་ནེ་མ་སཱཇ་ཅོ་ནོག་ཆུའི་ནང་ནེ། ཀ་ཟུག་སྐྱིད་པོ་ནང་པོ་ཁོ་རང་ངོ་ནི་བསམ་པ་རྐྱང་བཏང་མི་རག་ལེ། ཀ་ཟུག་ག་སྐྱིད་པོ་མི་ཏེ་འདུག། ད་ཨི་བོ་དག་ས་ཚང་མའི་སང་ཐེལ་པ་ཏེ་བོ་ནོག་ལེ། ཏེ་ནེ་མོ་དིའི་སྐུ་མདུན་ནེ་ལ་དྭགས་ལ་ཟེར་ནོག་ལེ་ཀར་བོན་ནིའུ་ཊྲལ། ཏེ་ནེ་ང་ཏང་ངི་ཙམ་ཞིག་ང་ཏང་ལུང་པའི་ནང་ང་ཏེ་ནེ་ང་ཏང་ངི་ཌི་ཟལ་རྒྱུ་ཏེ་འགྲོ་པེ་ཊྲོལ་རྒྱུ་ཏེ་འགྲོ་ཡ་ཏེ་ཙོགས་སེ་ཀར་བོན་ཕུཊ་པྲིནཊ་མ་ནེ་མེད་ཁན་ཅོ་ཨིན་ཟེར་ནོག། ཉུང་ཉུང་སང་ཉུང་བ་ཅོ་ཨིན་ཟེར་ནོག། ཅི་ཡ་ཟེར་ན་ལ་དྭགས་ང་ཏང་ཨི་ཀོ་ལོ་ཇི་ཀ་ལི་ང་ཏང་མ་སེན་སི་ཊིབ་འདུག་ཟེར་པ་ཅོ་ཨིན་ཟེར་ནོག། ཏེ་ནེ་མོ་དི་ཇི་མོལ་ཁན་བོ་ན་ཨི་བོ་ཟོབ་ས་རག་ལེ། ཁོང་ནེ་ཀ་མི་རེ་རེ་ཇེ་ནེ་རེ་ཊར་རེ་བཏང་ན། གོར་ན་གཅིག་པོ་མེ་ག་ཝཊ་1གི་ཏེ་ནེ་ཇེ་ནེ་རེ་ཊར་བཏགས་ན་ཏེ་ནེ་དུད་པ་ཙམ་ཞིག་བིང་ཡ་ཀྱག་ལེ། མི་སྤེ་ར་ཞིག་ཟེར་རད་ན་ཏེ་བོ་ནང་ཨེག་ཤན་བོ་ནང་ཟོབ་དགོས་པ་ལེ། ཏེ་ནེ་ངེ་ཞེ་མོལ་ཅེས་པོ་ཡང་ཅིག་ཟེར་ཨིན། ཅོ་ཅེས་པོ་ཡང་ཅིག་ཅོ་ཨིན། ད་ཏེ་ནང་གུན་ནི་ནང་ང་ཏེ་ནེ་ཙམ་ཞིག་གི་རིགས་ཅན་ཕར་ནི་ཅར་ཁོངས་སུ་ཀྱག། ཙམ་ཞིག་ཀ་ལིན་ཏིང་སྟེ་ཀྱག། ཏེ་གུན་ཀ་མི་ཤི་ནར་སེཀ་རེ་ཊྲི་ཅིག་སོང་སྟེ་ཡང་ཏེ་ན་ཡང་ཅིག་འདུག་ན་ང་ཨི་ཕར་ནི་ཅར་བོ་ལྡེ་མོ་ཚོར་ར་མ་གི་ཕིངས་གཏོང་ཟེར་ཏེ་ཡང་ཁོ་རང་གོས་ཁ་ནེ་ཡང་ཐད་པ་ཞིག་ཁྱོང་འདུག་ཟེར་ནོག་ལེ། ཨི་ཀ་ལིན་བོ་ང་ལྡེ་མོ་ཚོར་ར་མི་རག། ཡང་ཀ་ལིན་ཅིག་ཁྱོང་སྐད་ལ་ལེ། ཏེ་ནེ་ཁོ་གུན་ལ་སྐྱིད་པོ་ཅོ་ལ་ལེ། ཨི་སྡིག་པ་རིག་ང་ཏང་ལེ་མུ་ནི་སི་པལ་ཊི་ནང་ང་ང་ཏང་ཁྱིམ་ས་ལུ་ཁན་ནང་ད་ང་ཏང་ཊོ་ལེཊ་སབ་ཅོ་ཁན་ནང་ད་མི་མང་པོ་ཞིག་ལ་ཅོ་ནོག་པ་ལེ། ཏེ་བོ་ང་ཏང་ངི་ལེ་ཊའུན་ནི་མི་གུན་ནི་ཤར་ན་དུག་ཁན་ནི་མི་གུན་ནི་ང་ཏང་ཀ་ནེ་ཊེགས་ཁྱེར་ཏེ་ཏེ་ཁོང་ནེ་ཏང་ཁ་བོ་ཏེ་ཀ་ནེ་འགྲུལ་ལ་ནོག། ང་ཏང་ལམ་གུན་སབ་ཕའི་ཅོ་ལ་ང་ཏང་ཁྱིམ་ས་ཕང་ལ་ཨིན་ནོག་པ་ལེ། མ་གར་ཁ་བཏང་ནང་ལེ། ཚང་མའི་སང་ང་ལ་ཏེ་བོ་ཁྱེར་ཏེ་ཀ་མི་ཤི་ནར་སེཀ་རེ་ཊྲི་ནང་ཏེ་བོ་ཁོ་རང་གུན་ནེ་ཏེ་བོ་ཁ་བཏང་ཁོང་ཁྱེར་ཅེས། སྟོན་ལ་སློབ་མ་བབ་ནང་ཚང་མའི་སང་ང་ལ་སློབ་མ་ལྡུ་བ་ལ་ཁོང་ཁྱེར་ཅེས་ལེ། ཀ་ཟུག་ག་རྒྱལ་པོ་གུན་ནེ་ཏེ་ཟ་ནེ་ང་ཏང་མི་གུན་ཀོ་ལ་ཀྱག་པ་ལེ། ཡོག་པའི་ཚུལ་ལ། འོ་ཏེ་ཟུག་ག་དེ་རིང་ཀོ་ལེན་ཡོད་དེ་ནོག་ཡ་ལེ། ང་ཞེ་ནམ་སང་ད་ཟེར་ལེ། ཡུ་ཊི་གོ་མེན་ཨི་ཀ་ཡོངས་ཏེ་སྟིང་ནེ་ང་ཏང་ཨི་ཀ་སེ་ཊབ་སོ་མ་ཞིག་ལེབ་ཏེ་ནོག། ཀ་བོ་ང་ལ་ཁ་ཆུ་ལེ། སེ་ཀེ་ཊ་རི་ནང་ཡོད་ཀྱག། ཏེ་བོ་ང་ཏང་ཨི་ཀ་ཏེ་སང་ཆུང་བ་ཞིག་ལེབས་ཏེ་ནོག། ཆུང་བ་ཞིག་ལེབས་པ་ད་ལས་ཧྲུལ་ལ་ལ། ཏེ་ནེ་གོ་ནས་ཀུན་ཏེ་ནེ་ཨེཌ་ཝར་ཊའིཛ་ཅོས་ཏེ་མི་སོ་མ་རིག་སྐལ་དགོས་པ་ལེ། ཨབ་སར་སོ་མ་རིག་ལས་ཅོ་ཁན་སོ་མ་རིག། ཏེ་བོ་མ་སྐལ་ལ་ཡིན་ནོག་ལེ་ཅིག་ཅང་སྐྱོད་ད་ལེ། ཏེ་ནེ་ཀ་ཟུག་ག་ལས་ཧྲུལ་ལ་ཀྱག་ཟེར་ན། ང་ཏང་རང་ཀའུན་སིལ་ལི་ཨོ་ཕི་སར་ཚང་ཀ་མུ་ལ་ཟིམ་ཚང་མའི་ནང་ནེ་རྒྱལ་ལ་རྒྱལ་ལ་ཚང་མ་པེས་ཏེ་པེས་ཏེ་ལེ། ཌྲའི་ཝར་ནེ་ཕར་ལ་རྒྱལ་ལ་པེས་ཏེ་ལེ། ཀ་བོ་རྒྱལ་ལ་ཀ་བོ་རྒྱལ་ལ་ལས་ཅོ་ཁན་ཀ་བོ་ཊའིཔ་ཚང་མའི་སང་རྒྱལ་ལ་སུའི་དང་སྤིཌ་ཚང་མའི་སང་མ་སུ། ཏེ་བོ་ཚང་མ་ཁྱེར་ཏེ་ཙག་རོ་བོ་ང་ཏང་ཀའུན་སིལ་ལ་བོར་ཏེ་ནོག་ལེ། ཏེ་ལ་ལེ། མུ་ལ་ཟིམ་མི་ཀྲིམ་བོ་ལེ། ཀྲིམ་བོ་ཚང་མའི་སང་རྒྱལ་ལ་ཏུས་ཏེ་ཏུས་ཏེ། ཁོང་ལ་ཨ་ཀ་ཞབས་ཕྱི་ཡ་ཁྱེར་ཏེ་ནོག་ལེ། ཁོ་རང་ངོ་ནེ་མི་སོ་མ་མ་སྐལ་ལ་ཡིན། ང་ཞེ་གོ་མ་ནེ་ཕར་ལ་ཟེར་ཏེ་ནི་ཡིན་ན་གབ་ལ་ཆ་རུག་ཟེར་ཏེ་ནི། སྐྱོད་པ་ཡི་བོ་ངས་སྤེ་ར་བཏང་སྟེ་ཞུས་ཏེ་ཅི་ཆ་ཅི་འགྲུལ་ཡིན་ནོ་ཀྱག། དེ་རིང་ང་ཏང་ཅི་ཡ་སིག་ཤེ་ཌུལ་སི་ཊེཊ་ཧུཌ་གཏོང་ཅི་ཡ་ཟེར་ནོ་ང་ཏང་།